ܨܠܘܬܐ ܕܩܕܝܫܐ ܡܪܝ ܓܝܘܪܓܝܣ. ܐܝܓܗ ܛܠܒ ܠܗ ܩܕܝܫܐ ܡܢ ܕܐܢܝ ܕܠܒܘܠܐ ܝܗܘܘ ܐܠܗ ܘܐܡܝܪܗ ܐܠܝܗܝ: ܒܥܝܢ ܡܢܘܟܘܢ ܐܚܘܢܘ̈ܬܝ، ܗܒܠܘܢ ܠܝ ܚܕܟܐ ܥܕܢܐ ܩܕ ܡܨܠܢ ܩܐ ܐܠܗܐ، ܗܘ ܕܒܘܬ ܚܛܪ ܕܝܗ ܦܝܫܐ ܝܘܢ ܕܒܝܚܐ، ܘܛܠܒܢ ܡܢܗ ܫܦܩܬ ܒܘܬ ܓܢܝ، ܒܘܬ ܟܠܗ ܚܛܝ̈ܐ ܕܟܐ ܕܡܝ ܐܠܝ. ܐܡܪܝ ܐܠܗ ܐܢܝ ܪ̈ܗܘܡܝܐ: ܡܨܠܝ ܨܠܘܬܐ ܐܝܟ ܕܒܣܡܐ ܠܘܟ. ܐܝܓܗ ܚܪܗ ܛܘܒܢܐ ܒܫܡܝܐ ܘܡܘܬܒ ܠܗ ܒܪܟܐ، ܘܡܨܘܠܐ ܠܗ ܘܐܡܝܪܗ: ܝܐ ܡܪܝܐ ܐܠܗܐ، ܫܡܥ ܠܝ، ܡܢ ܣܒܒ ܕܟܠܝܐ ܝܢܐ ܪܒܐ ܐܢܫ̈ܐ ܘܒܥܝ ܕܫܩܠܝ ܫܠܕܝ ܘܓܘܫܡܝ، ܘܦܓܪܝ ܘܓܪܡܝ ܠܐ ܡܠܝ ܩܐ ܟܠܗ ܐܗܐ ܥܠܡܐ. ܝܐ ܡܪܝܐ ܐܠܗܐ، ܗܒܠܝ ܐܗܐ ܡܛܠܒ، ܟܠ ܡܢ ܝܢ ܟܠ ܒܪܢܫܐ ܕܗܘܐ ܒܓܘܢܓܪܐ، ܝܢ ܓܘ ܙܕܘܥܬܐ، ܝܢ ܓܘ ܚܠܡܐ ܕܙܕܘܥܬܐ، ܘܬܟܪ ܫܡܝ ܗܘܝܐ ܩܬܗ ܨܦܝܝ ܘܪܘܚܢܝ، ܥܒܪܝ ܡܢܗ ܚܙܘܢ̈ܐ ܒܝܫ̈ܐ. ܝܐ ܡܪܝܐ ܐܠܗܐ، ܗܠ ܩܐ ܫܡܝ ܘܠܓܪܡܝ، ܟܠ ܡܢ ܕܗܘܐ ܒܕܝܘܢ ܕܙܕܘܥܬܐ، ܬܟܪ ܐܠܝ، ܦܠܛ ܡܢ ܕܝܘܢܗ ܕܠܐ ܙܕܘܥܬܐ ܘܕܠܐ ܙܠܘܡܝܐ. ܝܐ ܡܪܝܐ ܐܠܗܐ، ܗܒܠܝ ܐܗܐ ܫܦܩܬ، ܕܐܝܡܢ ܕܩܛܪܝ ܥܢܢ̈ܐ ܒܩܫܝܘܬܐ ܕܗܘܐ، ܬܟܪܝ ܠܝ ܟܠ ܐܢܫܐ ܒܐܬܪܗ، ܠܐ ܗܘܐ ܒܗܘ ܐܬܪܐ ܒܪܕܐ ܝܢ ܫܘܒܐ ܚܡܝܡܐ. ܝܐ ܡܪܝܐ ܐܠܗܐ، ܡܚܠܝ ܐܠܝ ܐܗܐ ܒܥܘܬܐ، ܟܠ ܡܢ ܕܥܒܕ ܩܐ ܓܝܘܪܓܝܣ ܕܘܟܪܢܐ، ܝܢ ܩܘܪܒܢܐ، ܘܡܕܟܪ ܠܝܘܡܐ ܕܐܓܘܢܗ ܩܫܝܐ، ܠܐ ܗܘܐ ܓܘ ܒܝܬܗ ܟܘܠܚ، ܘܠܐ ܦܐܫ ܝܠܝܕܐ ܐܠܗ ܡܢ ܒܢܘܢ̈ܐ ܘܡܢ ܒܢܬ̈ܐ، ܠܐ ܟܘܪܐ ܘܠܐ ܠܠܐ ܘܠܐ ܫܦܝܠܐ، ܘܠܐ ܣܩܛ ܘܠܐ ܫܝܕܢܐ ܝܢ ܕܝܘܢܐ، ܘܠܐ ܬܟܪܬ ܠܗܘܢ ܚܛܝܬܝܗܝ. ܣܒܒ ܐܠܗܐ ܝܘܬ ܡܪܚܡܢܐ، ܘܬܟܪܬ ܕܒܣܪܐ ܝܢܐ ܘܕܡܐ، ܘܡܪܚܡ ܝܐ ܡܪܝܐ ܒܘܬ ܚܛܪ ܕܫܡܘܟ. ܘܗܘܡܙܡ ܠܗ ܥܡܗ ܡܪܝܐ ܡܢ ܫܡܝܐ ܘܐܡܝܪܗ ܐܠܗ: ܬܐ ܠܘܟ ܡܢ ܐܕܝܐ ܓܝܘܪܓܝܣ ܦܠܐ ܛܒܐ ܘܦܠܚܐ ܟܫܝܪܐ، ܠܦܪܕܝܣܐ ܕܚܝ̈ܐ، ܘܬܐ ܡܢܝܚ ܡܢ ܓܦܘܟ ܓܘ ܐܬܪܐ ܕܒܘܣܡܐ. ܒܘܬ ܫܦܩܬ ܛܠܒ ܠܘܟ ܡܢܝ، ܒܝܝ ܡܝܠܝ ܐܠܘܟ، ܟܠ ܒܪܢܫܐ ܕܗܘܐ ܒܐܘܠܨܢܐ ܩܫܝܐ ܪܒܐ، ܘܡܬܟܪ ܫܡܝ ܘܫܡܘܟ، ܒܬ ܦܐܫ ܡܦܘܨܝܐ ܡܢ ܟܠܗ ܐܘܠܨܢ̈ܐ، ܘܠܐ ܦܝܫܝ ܕܟܝܪ̈ܐ ܐܠܗ ܚܛܝܬܝܗܝ، ܣܒܒ ܐܠܗܐ ܝܘܢ ܬܘܒܟܪܐ. ܡܢ ܫܠܝ ܠܗ ܗܘ ܩܠܐ ܕܗܘܡܙܡ ܠܗ ܥܡܗ، ܐܝܢܐ ܛܘܒܢܐ ܚܪܗ ܒܫܡܝܐ ܘܥܒܕ ܠܗ ܚܬܡܐ ܕܨܠܝܒܐ ܕܡܫܝܚܐ ܥܠ ܦܬܗ، ܪܫܡ ܠܗ ܨܠܝܒܐ ܘܦܝܫ ܠܗ ܡܬܘܓܢܐ ܒܣܝܦܐ ܕܬܘܕܝܬܐ. ܘܫܩܠ ܠܗ ܟܠܝܠܐ ܕܣܗܕܘܬܐ ܘܒܘܫܝܘܬܐ ܪܒܐ ܕܓܒܪ̈ܐ ܘܒܟܬܬ̈ܐ ܗܘܡܢ ܠܗܘܢ ܒܐܠܗܐ ܚܝܐ، ܡܢ ܣܒܒ ܢܝܫܢܩ̈ܐ ܘܥܓܝܒܘܝܬ̈ܐ ܕܦܝܫ ܠܗܘܢ ܦܠܝܚ̈ܐ ܒܐܝܕܬ̈ܐ ܕܩܕܝܫܐ ܡܪܝ ܓܝܘܪܓܝܣ. ܐܝܢܐ ܡܩܘܒܠ ܠܗ ܟܠܝܠܐ ܕܣܗܕܘܬܐ ܛܘܒܢܐ ܡܪܝ ܓܝܘܪܓܝܣ، ܪܓܐ ܕܡܫܝܚܐ، ܒ24 ܒܝܪܚܐ ܕܢܝܣܢ، ܒܝܘܡܐ ܕܥܪܘܒܬܐ، ܒܣܥܬ 3 ܒܬܪ ܦܠܓܐ ܕܝܘܡܐ. ܐܢܐ ܝܢܐ ܦܘܠܚܢ̈ܐ ܘܗܡܙܡܢ̈ܐ ܕܬܫܥܝܬܐ ܕܛܘܒܢܐ ܡܪܝ ܓܝܘܪܓܝܣ، ܡܢ ܫܘܪܝܐ ܘܗܠ ܫܘܠܡܐ. ܒܙܒܢܐ ܕܡܠܟܐ ܕܝܢܐ، ܟܐ ܡܚܟܡ ܗܘܐ، ܐܝܢܐ ܒܗܝܡܢܘܬܐ ܕܝܢ ܟܪ̈ܣܛܝܢܐ ܘܓܘ ܡܠܟܘܬܐ ܕܡܪܢ ܝܫܘܥ ܡܫܝܚܐ ܦܝܫ ܠܗܘܢ ܦܠܝܚ̈ܐ ܐܢܐ ܟܠܗ. ܐܠܗ ܬܫܒܘܚܬܐ ܘܐܝܩܪܐ ܘܦܨܝܚܬܐ ܡܢ ܟܠܗ ܒܪܝܬܐ ܕܒܪܐ ܠܗ ܓܘ ܫܡܝܐ ܘܓܘ ܐܪܥܐ، ܐܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.